དོན་དག་མེད་མཁན་ནི་སྤེ་ར་བཏང་འདུག་ལེ། ཅང་ཟེར་ཅེས་མེད་པ། སི་ཨེ་ཇི་ཟབ་ནང་ཨེམ་པི་གཉིས་ཀ་ནི་ཁལ་ཙེ་ས་ཀྱད་པོ་ཁལ་ཙེ་ས་ཀྱད་ཅིག་གི་རི་བི་ས་ཀྱད་ཅིག་རྒྱ་གར་པ་ཞིག་བཏང་སོང་ལ། ཨར་ཨེས་ཨེས་ལ་ཏེའང་སོང་ལེ། ཀ་ཇོ་ར་ལ་ཉེ་རང་ཏེ་སི་ཊེཊ་མེན་པོ་དེ་རིང་སོ་ཤལ་མི་ཌི་ཡ་ཚང་མའི་ཀ་འདུག། ཀྲི་མི་ནལ་ཌི་ཕ་མེ་ཤན་བཏང་སྟེ་ཉེ་རང་ནང་ཁུལ་བཏང་ཉན་ཅེས་འདུག་ཏེ་སི་ཊེཊ་མེན་པའི་ཀ། སོང་ལེ། མ་གར་ཉེ་རང་ངི་ཨུ་མ་རེ་ལི་ཡས་ཅོས་ཏེ། ལོ་མང་པོའི་ལ་དྭགས་ས་མང་ཉུང་ཅིག་ཉེ་རང་ཅི་ཞབས་ཞུ་དང་ཞུས་ཀྱག། ཏེ་བོའི་ལི་ཡས་ཅོས་ཏེ་ང་ཞེ་ཟེར་སྤིན་མི་ཏེ་འདུག་སྤིན་ཟེར་ར་ནོག་གན་ཆོལ་རྒྱབ་སྟེ་ཏེ་འདུག་ཟེར་ཏེ། སོང་ལེ། དེ་རིང་ངས་ངེ་ཞ་ཞུ་ཡིན། ཏེ་ས་ཀྱད་པོ་ཅི་ནོག་ཟེར་ཏེ། ཏེ་ས་ཀྱད་པོ། ང་དང་ཡ་ལེ། 1990 ནང་ཀུ་བ། དེ་རིང་ཁོང་ནེ་ཀ་ས་ཀྱད་དེ་སྤེ་ར་བཏང་། 1990 ནང་ཀུ་ག་ཨི་ས་ཀྱད་པོ་གི་རི་བ་ད་ཏོང་ལེ། སོང་ལེ། ཨི་ས་ཀྱད་དེ་ང་དང་ཁ་ས་ར་ནམ་བར། ཁ་ས་ར་ནམ་བར་ 724 4། ཡང་ 725 4། ཁ་ས་ར་ནམ་བར་གཉིས་སི་ནང་ཀུ་ག་ 40 ཀ་ན་ལེ་ས་ཀྱད་པོ་ང་དང་གི་རི་བ་ལྟ་ཏོ། སོང་ལེ། དེ་རིང་གི་རི་བ་སི་རིབ་ཀ་ད་ཁལ་ཙེ་ཅིག་པེ་ཀ་མེད་ཀྱག། ཀ་ཚང་མ་ལྟ་ཏོ་ཀྱག། ཌི་པཱརޓ་མེནཊ་གོ་སྡོམ་ཚང་མ་ལ་ལྟ་དང་ཁོང་ད། སོང་ལེ། དེ་རིང་ངི་ས་ཀྱད་པོ་ངེ་ཞེ་གཟིགས་ས་ཟད་ཁ་ས་ར་ནམ་བར་ངེ་དག་ས་ཚང་མའི་དུན་ལ་ཟེར་ཏེ་ཡོད་དེ་ལེ། ལོ་མ་ལ་ཚོར་མ་ཚོར་ར་ལེ། ཙ་ར་ཅ་ད་ཟད་ཨི་ས་ཀྱད་པོ་གི་རི་པི་ལ་ག་འདུག་ག་ཀི་ཨར་ཨེས་ཨེས་སི་མི་ཡ་བཏང་སྟེ་འདུག་ཟེར་ཏེ། རྒྱུས་ཟ་དང་ལེ། འོ་ཏེ་སིལ་དར་རི་ཀ་སྐྱོད་དེ་ངེ་རང་རྒྱུས་ཟ་ད་ཟད། ཁལ་ཙེ་ཏེ་སིལ་དར་རི་ཀ་ཏེ་ནང་མེད་ད་ཨར་ཊི་ཨའི་ཕའིལ་ཅོ་ཟད། ཏང་སྟོ་ག་ཨི་ས་ཀྱད་པོ་ཟེར་ཏེ་ལེ། ཁལ་ཙེ་པ་ཡུལ་ལི་མི་མང་ལྷན་རྒྱས་ལ་ཏི་ཡ་ཟད། དེ་རིང་ཏེ་ཀ་བ་ནི་ཡ་ཧ་ཊི་ 1980, 1990 ནེ་ཕར་ལ་ཅོ་ཁན་ནི་བ་ནི་ཡ་ཧ་ཊི་ཞིག་གི་དང་ཏེ་བོའི་ཧོ་ལ་མ་ལྟས་ཏེ་པུ་ཅེས་སི་སྟོན་དུས་ཅོ་རུག་ལོ། ཅི་ཡ་ཟེར་ན་ཏེ་ནང་ཀུ་ག་ཁོ་ཨ་ཚོང་པོ་ཕི་ལོག་གི་མི་འུ་ལ་བཏང་ལ། ཏེ་རྙོག་དྲ་ཁུར་ཏེ་ཁལ་ཙེ་ཀ་ངེ་ཀ་ལེབ་ཏེ་ན་མ་ལ་ང་སོང་སྟེ་ཏེ་ཧ་ཊི་བོའི་སྒོ་རོཌ་སའིཌ་ལ་བཏང་མ་ཅོ་ངེ་ཏེ་ནེ་ཀ་བན་ཅོས་ཏེ་བཏང་སྤིན། ཏེ་ཡ་ཟ་དེ་རིང་ཁོང་ལ། འོ་བའི་དེ་རིང་ཨི་ཙམ་ངེ་ཞེ་ཞལ་ནེ་རྫུན་མོལ་ཅེས་པོ་བདེན་པ་མ་ནེ་ཡ་ལེ་བདེ་མོ་མཐོང་མི་རུག། ཨི་ཙམ་ལོ་མང་པོ་ཕྱག་ལས་མཛད་དེ་སྟིང་ནེ་བ་ཟར་རི་ནང་ང་ས་རག་ཆབ་ཀུན་ཙོགས་ལ་ངེ་རང་སྤེ་ར་སལ་ན་བདེ་མོ་མཐོང་མི་རུག། སོང་ལེ། ཏེ་ཙོགས་སྤེ་ར་མོལ་ལ་མ་མཛད། དེ་རིང་ངས་ཞུན་ངེ་ཞ་ཏང་སྟོག་ས་ཀྱད་རྒྱ་གར་པ་ཏང་སྟོག། སོང་ལེ། ལ་དྭགས་རང་སྐྱོང་ཚོགས་པ་ཚུགས་པ་ནེ་ཕར་ལ་ཏང་སྟོག། ཚང་མ་རྒྱུས་ཡོད་ཀ་རུ་ཏང་སྟོག་ཙ་ར་ཅ་ར་ཟ། ཏེ་ན་ཙོགས་ལ་ 2007 དེ་ནང་ཀུ་ག་ཨོར་ཌར་ནམ་བར་ 398། འདི་ཡ་ཟ་དེ་ལེ། Order number 398, date 27 August 2007. ཧིལ་ཀའུན་སིལ་ལི་ཅེར་མེན་ནི་ཌའི་རེག་ཤན་ནི་ཀ་རྒྱ་གར་པ་ཞིག་ག་ཀ་ནལ་ 51 ཏང་སྟོག་ཕེང་ང་ལེ། སོང་ལེ། ཙ་ར་ཅ་ར་ཟ། ཏེ་ནང་ནེ་ཁག་ཅན་དེ་རིང་ང་ཏང་ཨི་ཀ་ཊྲེ་ཝལ་ཨེ་ཇེན་སི་པ་ནང་ཡོད་ཏེ་འདུག་བ་ཀ་ཧོ་ཊེལ་པ་ཀ་བདེ་ལེགས་སང་ང་ཀ་ནེ་མཇལ་འདུག། སོང་ལེ། ཉེ་རང་ང་ངེ་ཟེར་རེན་ཨི་ས་ཀྱད་པོ་ཁེ་ཏེ་ན། Sanction is hereby accorded to the allotment of state land measuring 51 kanal under Khasra number 811, situated near Pheng TCP for construction of entertainment park and resort. ཨ་གོ་ལེ་ཧོ་ཊེལ་ཅིག་ཅེས་ལ། ཨེད་ལེ in favor of falana falana on lease basis for a period of 40 years on the premium of 15,000 on the following terms and conditions. ཏང་སྟེ་ལིས་ཌིཌ་ནེ་ཕར་ལ་ཅོ་ཚར་ཏེ་མི་རུག་ལེ། སོང་ལེ། ཨི་མི་ཌི་ཡ་པ་ནང་གཟིགས་ས་ཙང་། དེ་རིང་ངའི་ཨོ་ཕི་ཤལ་ཌོ་ཀུ་མེནཊ་ཌིས་ཀློ་ཟ་ཅོས་ཏེ་རྒྱ་གར་པ་ས་ཀྱད་ཏང་སྟེ་འདུག། ངེ་ཇེ་འདུག་ཟེར་ག་ཏང་སྟེ་འདུག། སོང་ལེ། དེ་རིང་ཁོང་ནེ་སྤེ་ར་ཐུམ་པོ་ཏང་འདུག་པ། སོང་ལེ། ཧོ་ཊེལ་རི་ཟོརཊ་སི་ག་ལ་51ཀ་ནལ། ཏེ་ནང་ཁུག་ག་དང་ཏེ་ས་ཀྱད་པོ་ནེམ་ཀྱག་ཏང་ཀྱག། གཞུང་ཅིག་ག་ཅོ་གོ་མ་ཆོད་ཀྱག། ཉོག་ཏ་བོ་ཏེ་ལུས་ཡོད་ཀྱག། ཡུ་ཊི་གྱུར་ཏེ་སྟིང་ནེ་ལ་དྭགས་སི་ནང་ཁུག་ག་སྐོབ་ནང་པོ་ཊེན་ཤལ་བོ་ཆེན་མོ་ཐོང་ཀྱག་ད་ཡ་ལེ། ད་ནི་ལ་དྭགས་སི་ནང་ཁུག་ག་ཡང་བིས་ནེས་པོ་ཨོ་པོར་ཅུ་ནི་ཊི་མ་ཆེན་མོ་ཆ་རུག་ཟེར་ཏེ། སོང་པ་སང་ངེ་ཐུབ་ཅིག་རང་ཡང་ཁོའི་ས་ཀྱད་དེ་ཨ་ལོཊ་མེནཊ་བོ་ཏོ་ཁོ་ཏང་སྟེ་འདུག། ང་པོ་ཟེ་ཤན་བོ་སྟོད་ཟེར་ན་ཁོའི་ཨེབ་ལི་ཀེ་ཤན་ཏང་སྟོད་ལ་ཌི་སི་ཨོ་ཕིས་ལ། ཌི་སི་ས་བའི་ཨོ་ཕིས་ནེ་ཏེ་བ་ཤུ་གུ་ཧྲུལ་ཙ་ནེ་ཏེ་ནེ་ཨིན་ན་ནི་ཡང་ཨེན་ཨོ་སི་ཏེ་ནང་ནེ་མི་ཁ་ཅིག་གི་ཀ་ནེ་གོ་ས་ནོག་ཡོད་ཟེར་པ་ཏེ་ཚང་མ་ད་ང་འགྲིག་ཏེ་ང་ར་ཁྱོང་ཙམ་སོང་ལེ། ད་ཏེ་བོ་ན་ང་ཀའུན་སི་ལར་ཡང་གོ་ས་ནོག། ད་ངས་དེ་རིང་ཏེ་སྤེ་ར་བོ་ཏེ་ནེ་ཁོའི་ཟེར་ཁན་པེ་ན་ང་ཅིག་ཅིག་ང་ཅག་ཨེན་ཨོ་སི་ཐོབ་ཅེས་ཟེར་འདུག་ལོ་ཅིའུ་ཏེ་ཏེ་ཕེ་ཀའུན་སི་ལར་ཨིན་ཏེ་ན། དེ་རིང་ཐེ་ཚོམ་ཟ་ཁ། དེ་རིང་ཁོའི་ཐེ་ཚོམ་སྤེ་ར་བཏང་ཨ་ན། འོ་དེ་རིང་ངེ་རང་ང་མ་ནེ་ཅི་ཚང་མ་རྒྱུས་དང་ཤེས་རྟོགས་ཐུབ་འདུག་པ། ཨི་བའི་སྐོར་ལ་ཨི་ཤུ་ཕིད་མོ་ལ་མི་རུག་པ་ངེ་རང་། 51 government order. དེ་རིང་ཏེ་ས་ཀྱད་པོ་ཡང་ཁོའི་ལོགས་ཏེ་པོ་ཟེ་ཤན་སྟོད་ཟེར་ར་ལ། ཐག་བཅད་དེ་ངའི་ཕའིལ་བོ་ཚང་མ་ལིཌ་ཀའུན་སིལ་ལ་ཁྱོངས་པིན། ངས་ཟེར་པིན་བིལ་ཀུལ་ཏེ་ཡ་མེད་ཟེར་པ་ཀ་བི་ཤ་ན། དེ་རིང་གོ་མི་ཆོད་གུན་ནི་གོ་མ་ཆོད་ཀ་ནེ་ལས་ཆོས། དེ་རིང་ང་ཞའི་ལས་ཆོས་ཅིག་ཏེ་ནང་ཁུག་ག་གང་ཀི་ལིག་བཏང་སྟེ་ཧག་སྐྱིལ་བཏང་ཅེས་སི་སྟོན་རུ་ཤོར་པ། འཇམ་དབྱངས་ཚེ་རིང་རྣམ་རྒྱལ་ལས་ཁེ་ནང་ང་ལྕེ་བཏང་མཁན་པོ་ངན། ཏེ་ནེ་ཅི་ངེ་རང་སང་ཏ་ག་ཆ་ཐོང་སྟེ་སྐྱེལ་ཅུན་ཙམ་ཏེ་ན། ཅུ་ངེ་རང་མ་ནོག་ཧེ། འོ་ཟེང་། ད་ཏེ་ལོའང་མ་ལུས་ས་ནོག། སོང་ལེ། སྐྱོད་པ་སང་ཏེ་ཙོགས་དོན་དག་མེད་ཁན་ནི་སྤེ་ར་བཏང་འདུག་ལེ་དེ། མ་ནེ་བདེན་ཤེས་ཤེས་ལ་འོར་མ་ནེ་ཡ་ཧེ་རང་འདུག་པ། ཏེ་ཀོང་རེས་སི་ནང་ཁ་ཅིག་ལུས་ཏེ་འདུག་པ། ཏེ་འོ་ན་ནི་ད་རུང་ཏེ་འོ་ནི་སྤེ་ར་ག་བདེན་ཤེས་ཏེ་འདུག་ཟེར་ཅེས་ཏེ་ཉན་ཏེ་འདུག། ཅང་ཐོབ་པ་མ་ནོག་ཇུ་ཇུ། ངུའི་ནང་ཞག་དང་ང་ཞའི་ཨོ་ཕིས་ལ་ཡོང་འདུག། སོང་ལེ། ཏེ་ནེ་ནི་ཡ་རྒྱབ་པེ་ན་ཏིག་སེ་ཤེན་ཤེན་ཟེར་ཁན་ཅིག། པ་ཏ་ང་ཞ་སུའི་ཟེར་ར་ཏེ་འོང་། སོང་ལེ། དེ་རིང་ཏེ་ཙོགས་སྤེ་ར་མོལ་ལ་མ་ཟ། ད་ཏེ་ན་ཙོགས་ལ་རི་ཀྲུཊ་མེནཊ་ན་ཟེར་འདུག་ལེ་ཁོང་ནེ་ཇོ་བེ་ན། ནག་ས་མེ་དི་ས་བའི་ཞིབ་ཚགས་མོལ་ལ་ཟ། རི་ཀྲུཊ་མེནཊ་པྲོ་སེས་མ་ནེ་མ་ཆ་ནོག། མ་ནེ་ང་ཏང་གཞོན་ནུ་ཁ་ཅིག་གི་ནང་ཏེ་ན་ང་ཐེ་ཚོམ་སྐྱེ་ཅེས་འདུག། གཞན་རི་ཀྲུཊ་མེནཊ་པྲོ་སེས་སི་ནང་ཁུག་ག་ལེ་ཌིས་ཊྲིཀ་ནེ་ཙམ་ཞིག་ཉན་ན་ང་ཏང་ཕྲུ་གུ་འདྲེན་དགོས་ཟེར་ཏེ་ SSC ཕི་རི་ཀོ་ཅིང་ནེ་ཕར་ལ་ལ་དྭགས་རང་སྐྱོང་ཚོགས་པའི་ཏ་ལི་ག་བཏང་སྟེ་ངེ་ཐུབ་རང་། དེ་རིང་ཕྲུ་གུ་30ཐག་སྐྱེལ་ཏེ་རེ་སི་ཌེན་ཤལ་སི་ཝིལ་སར་ཝིས་སི་ཀོ་ཅིང་ཅོ་ནོག་ལྡི་ལི་ག་ལེ་ཕུལ་སྤོན་སར་རེ་ག། དེ་རིང་ཏེ་ཙོགས་འཆར་གཞི་ལྡིངས་ཏེ་ལ་དྭགས་སི་ང་ཏང་པ་ཏག་ནེ་ཕར་ལ་ཕན་ཅེས་ལ་དྭགས་སི་མག་ཟན་སྟན་པོ་ཆ་ཅེས་སི་དེ་རིང་ལས་ཅོན་ཡོད་ན་ཏེ་ག་མི་རུག། ཚེ་པེ་ཏི་ལས་ནེ་ཀ་ངས་མདོར་བསྡུས་ཏེ་ཁ་ཐོག་ནེ་ཟེར། 2006 300, 379 post advertise སོང་། 2007 108, 2008 10 post, 2009 ཚང་མའི་སང་ཧའི་ཨེསྚ་ 2009 ནང་ 408, 2010 168, 2011 112, 2012 192, 2013 ནང་ཁུག་ག་312, 2014 ནང་ཁུག་ག་128, 15 ནང་103, 16 ནང་ཁུག་ག་26, 17 ནང་81, 18 ནང་17, 19 ནང་ཁུག་ག་117། དང་20 ནང་ཁུག་ག་113 ཅིག། ཏེ་སྟིང་ནེ་21 ནང་ཁུག་ག་64 པོསྚ་ཅིག། ཨོལ་རེ་ཌི་ང་ཏང་ཨེཌ་ཝར་ཊའིཛ་ཅོ་ཚར་ཏེ་ནོག་ལེ། ཌིས་ཊྲིཀ་ཀ་ཌར་རི་པོསྚ་པོ། སོང་ལེ། དེ་རིང་ཡང་184 out of ཌིཔཱརཊ་མེནཊ་30 ནང་ནེ་ཌིཔཱརཊ་མེནཊ་བཞི་ནང་ཁུག་ག་ཝེ་ཀེན་སི་ང་ཏང་ཤོ་ཅོ་ཚར་ཏེ་འདུག། 184 ནི་ད་ང་ཞེ་པྲེས་ནོཊ་ཨིན་ན་ཏང་ཏེ། ད་རུང་ཌིཔཱརཊ་མེནཊ་26ལུས་ཏེ། ཏེ་འོ་ན་ཚང་མའང་དེ་རིང་པོསྚ་གུན་ཚང་མ་རེ་ཕར་ཅོ་ན་ཡོད་དམ། བའི་ཝེ་ཀེན་སི་དེ་རིང་མ་ནེ་ཨིན་ན་ང་ལ་མོ་ཞིག་མཐོང་ཏེ་འདུག་པ། ང་ཞ་རྒྱུས་ཡོད། ཝེ་ཀེན་སི་བའི་ནང་ཁུག་ག་ལེ་ནང་ཀར་གིལ་ལི་ནང་ཁུག་ག་ཀ་ཟུག་གི་ནོལ་ཏེ་ལེ་ཨ་མ་ང་ཁྱོང་ཅེས་སི་བརྩོན་འགྲུས་པོ་ང་ཞེ་ཅོ་ཡོད་ཟེར། དེ་རིང་ཏེ་ཚང་མ་ཁོང་ན་མཐོང་ཏེ་མི་རུག། ང་ཏང་ཕྲུ་གུ་ན་ཕྱི་གསལ་ནང་གསལ་ན་མཉམ་པོ་ལག་མོ་ན་མཉམ་པོ་རི་ཀྲུཊ་མེནཊ་ནང་ཁུག་ག་འདྲེན་དགོས་ཟེར་ཏེ་དེ་རིང་ཏེ་ཆ་ཅུ་ཚང་མ་རྒྱལ་ལ་འདིང་ན། ཐོ་རེ་ནང་ལ་ཌིས་ཊྲིཀ་ཀ་ཌར་རི་སེ་ལེ་བས་ང་ཏང་ཨོན་ལའིན་ནོ་ཊི་ཕའི་ཅོ་ཅེན། མགྱོགས་པ་ང་ཞེ་ངེ་ཟེར་རད་184ཡང་ཡོད། ཊོ་ཊལ་ཌིས་ཊྲིཀ་ཀ་ཌར་རི་ནང་ཁུག་ག་དེ་རིང་ངེ་ཟེར་རད་ཅང་མེད་ནང་400་500སང་ཀེན་ལ་ང་ཞེ་ཕིང་ཅེས་ཨིན། ཌིས་ཊྲིཀ་ཀ་ཌར་779 པོསྚ་དག་ས་ཨོལ་རེ་ཌི་ཟེར་ཏེ་ནོག། དང་སི་ཊེཊ་ཨེ་ཅོ་ཚར་ཏེ་ནོག། 213 པུ་ལིས་སི་ནང་ཁུག་ག་ཅོ་ཚར་ཏེ་ནོག། དེ་རིང་ཧ་ལམ་1700ཙོགས་ཤིག་ད་ང་ཏང་ཨོལ་རེ་ཌི་དག་ས་ང་ཞེ་ནོ་ཊི་ཕའི་ཅོ་ཅེ་ནོག། པུ་ར་ཡུ་ཊི་ནང་ང་ཏང་ཌིས་ཊྲིཀ་ཚང་མ་ཐེ་ཏེ་2000ཤིག་ཙོགས་ཤིག་ཀར་གིལ་ལང་ཐེ་ན། དེ་རིང་པོསྚ་ཚང་མ་ཚིར་ཀ་ནང་བཞིན་ཕིང་ནང་ཡོད་དེ་ནོག་པ། དེ་རིང་ཏེ་ཚང་མའི་ནང་ཁུག་ག་ངེ་ཞེ་དོན་དག་མེད་ཁན་ནི་སྤེ་ར་བཏང་སྟེ་ཐེ་ཚོམ་ཕིང་ཅེས་སི་བརྩོན་འགྲུས་མ་མཛད་ཟེར་ཅེན།